ສະບາຍດີຈ້າ ສະບາຍດີພີ່ນ້ອງ ສະບາຍດີສູ່ຜູ້ສູ່ຄົນນະຄະ. ສະຫວັດດີທີ່ບ້ານສວນພອນລ່ານັ້ນເອງຈ້າພີ່ນ້ອງ. ອະລຸນສະຫວັດຕອນເຊົ້າເດີຈ້າພີ່ນ້ອງຈ້າ. ຂໍໃຫ້ເປັນວັນເຊົ້າທີ່ສົດໃສ ໃຫ້ສີຂຽວງາມໆແບບນີ້ ສີຂຽວແນວຊັບ. ສະຫວັດດີຕອນ 7 ໂມງເຊົ້າພີ່ນ້ອງຈ້າ. ກະຊິມາທຳງານບ້ານຄືເກົ່າ. ໂພດວ່າຫຍ້າຂຶ້ນພີ່ນ້ອງ ຫຍ້າແບບ ຫຍ້າຂຶ້ນຈົນຫຍ້າທີ່ເຮົາປູກຂຶ້ນບໍ່ໄດ້ນະ. ຄັນຊິຖາງກໍບໍ່ມີສິດຖາງ ມັນໜາໂພດ. ດຽວຊິໃຫ້ເບິ່ງເດີ ໜາຈົນຖາງບໍ່ໄດ້. ຍອມຈຳນົນຟ້າດິນໄດ້ແຫຼະ ຍອມຈຳນົນຟ້າດິນ ເພາະວ່າຫຍ້າຂຶ້ນ ຫຍ້າຂຶ້ນແທ້ຂຶ້ນວ່າ. ເຮົາຊິມາໃຫ້ອາຫານປາ. ກ່ອນອື່ນກໍຕ້ອງຂໍຂອບຄຸນທຸກຄົນນະຄະ ພີ່ນ້ອງ. ດອກແກ້ວເຮົາກຳລັງອອກ ຈັກໜ້ອຍກໍຫອມໂຫຍຫວນໝົດທີ່ໝົດແດນເລີຍນີ້. ມາໃຫ້ອາຫານປາ ຊ່ວງນີ້ນາງໃຫ້ເຊົ້າ ແລ້ວກໍກ່ອນອອກຈາກບ້ານ ຫຼືວ່າເຢັນ. ຊິໄປຊື້ເມັດໃຫຍ່ມາພ້ອມ ເພາະວ່າປານິນມັນເລີ່ມໃຫຍ່ເລີຍ ເອົາເມັດໃຫຍ່ມາໃຫ້ປານິນ. ບັນຍາກາດ ອັນນີ້ບັນຍາກາດໜອງສະເຮົາເດີພີ່ນ້ອງເອີຍ. ຊື່ນີ້ຕອນເຊົ້າ ອາກາດກໍເຢັນໆດີໆ ຄືຝົນຊິຕົກ ກໍບໍ່ຕົກຈັກເທື່ອ ແຕ່ກໍຢາກໃຫ້ຕົກ ເພາະວ່າມັນຢາກໃຫ້ນ້ຳສະຂຶ້ນໄວໆ. ມັນຍັງຢ້ານຢູ່ເດ້ ແປດສອງຫົນນະ ແປດສອງຫົນ ຄົນສອງໃຈ. ຢ້ານຝົນບໍ່ຕົກຫັ້ນນະ. ພາເບິ່ງປາ ປານິນມັນໃຫຍ່ແລ້ວເນາະພີ່ນ້ອງ. ແນມບໍ່ ປາມັນ ນ້ຳມັນແນມບໍ່ເຫັນປາພີ່ນ້ອງ. ມັນບໍ່ຄືຄອງໃສ່ໄກ່ເດ້ ນ້ຳມັນຂຸ້ນກັບ ຢາກໄດ້ຄອງໃສ່ໄກ່ ແຕ່ບໍ່ມີເງິນຊື້ຜ້າຢາງ. ມັນໃຫຍ່ ແຕ່ຕ້ອງເອົາອາຫານເມັດໃຫຍ່ເນາະພີ່ນ້ອງ. ປານິນນະ ເມັດນ້ອຍຢາກໃຫ້ແຕ່ປາໝູກໍພໍ. ຊິໄປເບິ່ງອາຫານເມັດໃຫຍ່ກ່ອນ ຊິໂທແຊັດໄປຖາມຮ້ານຄ້າກ່ອນ. ໂອ້ ພີ່ນ້ອງເອີຍ ມີແຮງເດ້ຈ້າ ພີ່ນ້ອງ ມີແຮງຄັກ. ນ້ຳມັນລົງແລ້ວ ເລີ່ມລົງແລ້ວ ກັບມາປົກກະຕິນະແມ່ ພໍຊິໄດ້ໃຊ້ລົດໃຫຍ່ແດ່. ອັນນີ້ມັນແພງໂພດ ເຮົາກໍບໍ່ກ້າໃຊ້ລົດໃຫຍ່ເນາະ ແບບວ່າລາຍໄດ້ເຮົາກໍພໍແຕ່ສ່ຳນີ້ ຊິໃຊ້ລົດໃຫຍ່ຍາມໄປວຽກໄປຫຍັງກະບໍ່ຢາກໃຊ້ປານໃດ ບໍ່ຢາກໄປວຽກກໍບໍ່ຢາກໄປປານໃດ ມັນແບບຢາກຫຼີກລ່ຽງ ເພາະວ່ານ້ຳມັນມັນແພງໂພດ. ກັບມາປົກກະຕິກໍພໍແລ້ວເດີ ສາທຸ. ນີ້ເຕີມນ້ຳມັນຫັ້ນ 500 ຈົນເມື່ອຍໄປ ນີ້ເຕີມນ້ຳມັນ 1,000 ວ່າໄດ້ໜ້ອຍດຽວ. ປານິນມັນໂຕໃຫຍ່ເນາະພີ່ນ້ອງ. ປານິນມັນໂຕໃຫຍ່. ປານິນມັນ ໂຕຂາວໆ ມັນເລີ່ມໃຫຍ່ແລ້ວເດ້ ກໍຊິເລີ່ມຫຼາຍແລ້ວບັດນີ້. ລູກກໍຫຼາຍ ພີ່ນ້ອງ ອາກາດເຢັນໂຊຍໆ ລູກກໍຫຼາຍແທ້ຫຼາຍວ່າ. ມາເດ້ ລູກນ້ອຍມັນແຕກສະແຊວພຸ້ນ ໃນຂອບມັນຊິມີແຕ່ລູກນ້ອຍເດີ້. ອັນນັ້ນຄືລູກມັນເດ້ພີ່ນ້ອງ ຕາມຂອບທີ່ແບບວ່າແຕກສະແຊວນະ ຄືລູກປານີ້ນະ ຫຼາຍແຮງ ລູກປານິນ. ເບິ່ງກ່ອນວ່າລູກປານິນ ລູກປາຫຍັງວະ. ນີ້ລູກມັນນະ ເຂົ້າໃກ້ແລ້ວເພິ່ນຕື່ນ ລູກປານິນນັ້ນແຫຼະ ຫຼາຍໆ ແຕ່ແຊນມັນກິນຢູ່ແຄມທ່າເດ້ ພວກລູກປາມັນຊິກິນຢູ່ ມັນຊິກິນຢູ່ແຄມ ຊິກິນຢູ່ແຄມ ເຫັນບໍ່ ຫຼາຍແຮງ. ຕໍ່ໄປນີ້ປາເຮົາກໍຊິເຕັມສະເດ້ນີ້ ອອກແມ່ແຜ່ພັນພີ່ນ້ອງ ນາງກະ ນີ້ ໂຕໃຫຍ່ໄວໆ ຕາມຂອບນະ ຄືລູກປານິນເດ້ ເຫັນບໍ່ ແຕກສະແຊວ ເປັນຫຍຸ້ມເປັນຫຍຸ້ມຢູ່ ເປັນພັນນະ ເປັນຫຍຸ້ມເປັນຫຍຸ້ມຢູ່ນີ້ ເຫັນບໍ່ພີ່ນ້ອງ ລູກປາໃສ່ເບິ່ງ ນີ້ ແຖວຝັ່ງກໍຊິປະມານນີ້ ຫຼາຍແຮງ ເຕັມສຸດຝັ່ງເລີຍ ນີ້ ແຕ່ລູກປາ ໃຫ້ມັນອອກແມ່ແຜ່ພັນພີ່ນ້ອງ ເພາະວ່າສະເຮົານະ ມັນມີນ້ຳໝູນວຽນເດ້ ມັນມີນ້ຳໂຊລາເຊວໝູນວຽນ ແບບວ່າເວລານ້ຳໂຊລາເຊວຕົ້ນລົງ ມັນເປັນນ້ຳໃໝ່ ປາມັນກະໄຂ່ ປາວາງໄຂ່ເຕັມເລີຍ. ຈັກໜ້ອຍໜ້າຝົນນີ້ ນ້ຳໂຊລາເຊວແຮງນີ້ ມັນເຮັດໃຫ້ນ້ຳໝູນວຽນ ແລ້ວກໍເປີດນ້ຳພຸນີ້ ມັນເຮັດໃຫ້ປາໄຂ່ເດ້ ມັນວ່ານ້ຳໃໝ່. ຄັກກະລິປານ້ອຍ ອັນນີ້ເຫັນບໍ່ນີ້ ຫຼາຍແຮງແບບ ບໍ່ຢາກບັນລະຍາຍນະ ເລື່ອງຄວາມຫຼາຍນະ. ສ່ຳເຮົາປ່ອຍເປັນອັນ ສ່ຳເຮົາປ່ອຍເປັນ 20 30 40 ຖົງພຸ້ນແຫຼະ ນີ້ ມັນແບບວ່າ ມັນເຂົ້າມາກິນຕາມຂອບຝັ່ງນີ້ສຸດພຸ້ນ ສຸດພຸ້ນ ມີແຕ່ປານ້ອຍ. ເບິ່ງຝັ່ງນີ້ ຈະເບິ່ງແດ່ ລູກປານິນນະ ຈະເບິ່ງແດ່ ຂ້ອຍວ່າຂ້ອຍຊິເກືອເອົາໄປເລື້ອຍໆ ລ້ຽງໄປເລື້ອຍໆນີ້ ແບບວ່າບໍ່ຕ້ອງໄປຊື້ພັນມັນມາ ເຮົາລ້ຽງໄປເລື້ອຍໆ ເຮົາກໍໃຫ້ອາຫານໄປເລື້ອຍໆ 2-3 ປີກໍໃຫ້ໄປ ຊິໃຫ້ມັນເຕັມສະໄປເລີຍ. ສະແດງວ່າປາມັນອອກແມ່ແຜ່ພັນອີ່ຫຼີເດ້ພີ່ນ້ອງ ມັນແບບ ຂະໜາດໜອງຜູ້ອື່ນຍັງບໍ່ໄດ້ປານນີ້ ເພາະປາເຮົາກໍຈັບອອກໄປລ້ຽງເບິດພໍແຮງແລ້ວ ເຮົາຈັບອອກໄປຂາຍເບິດແລ້ວ ພວກປາທີ່ເຮົາລົງປີທີ່ແລ້ວບັກຫຼາຍໆນະກະ ແຕ່ວ່າມັນເຫຼືອແຄ່ວ່າ ເຫຼືອລູກມັນແບບ ພວກກັບປາເຮົາ ປາໜອງບໍ່ໄດ້ແຫ້ງແລ້ວ ປາມັນຢູ່ໃນຂີ້ຕົມຊື່ໆ ຂະໜາດໂຕໃຫຍ່ກໍຊິມີແຄ່ບໍ່ຮອດ 10 ໂຕບໍ່ບຸ ທີ່ມັນນັ້ນຄ້າງຢູ່ໃນຂີ້ຕອກຂີ້ຕົມ ເຮົາຈັບບໍ່ເບິດ ແຕ່ວ່າເຮົາເອົານ້ຳລົງກ່ອນນີ້ ແຕ່ວ່າປານະມັນອອກແມ່ແຜ່ພັນອີ່ຫຼີນີ້ ຖ້າເບິ່ງເດີພີ່ນ້ອງ ປີໜ້າຟ້າໃໝ່ ສ່ຳຊິຫຼາຍ ເບິ່ງແດ່ລູກມັນນະ ຈະເບິ່ງແດ່ ເປັນພັນໆໂຕ ລູກທີ່ມັນເຂົ້າມາກິນນີ້ຕາມຂອບສະນີ້ ແນມໄປສຸດຂອບສະນີ້ ຂ້ອຍວ່າບໍ່ຕ່ຳກວ່າພັນໂຕພີ່ນ້ອງ ນີ້ ນີ້ລູກປານິນ ເບິ່ງແດ່ ແຕ່ມັນໜ້ອຍຕິ ມັນຫຼາຍອີ່ຫຼີເດ້ ເປັນແຜ່ນຢູ່ ແຕ່ລູກປານີ້ນະ ເບິ່ງແດ່ນີ້ ນີ້ ຕາມຂອບ ມັນຊິເຂົ້າກິນຂອບດອກພວກປານ້ອຍນະ ນີ້ ໃຫ້ເບິ່ງຄັກໆພີ່ນ້ອງ ປີໜ້ານີ້ ໂອ້ຍ ສ່ຳຊິຄັກ ຂ້ອຍຊິເກືອອາຫານໃຫ້ມັນຄັກໆ ຂ້ອຍຊິລ້ຽງເອົາມັນໃຫ້ມັນໃຫຍ່ ມັນໃຫຍ່ໄວໆ ມັນຍັງກິນເມັດອາຫານບໍ່ໄດ້ເບິດດອກ ກິນໄດ້ຢູ່ ບໍ່ໄດ້ຊິເອົາຮຳມາເກືອ ຫາຊື້ຮຳມາເກືອກ່ອນ ໃຜມີຮຳ ຊື້ຮຳມາເກືອພວກອາຫານປານ້ອຍນີ້ ມັນໃຫຍ່ໄວ. ເບິ່ງແດ່ ມານັ່ງແຍງລູກປານຳກັນພີ່ນ້ອງ ດີໃຈນຳຂ້ອຍ ວ່າຂ້ອຍດີໃຈເດ້ ຂ້ອຍເຫັນປາຂ້ອຍອອກແຜ່ພັນຫຼາຍອີ່ຫຼີລໍນີ້ນະ ຈັກໜ້ອຍນີ້ລູກປາໝູກໍສ່ຳຊິແຜ່ພັນຂ້ອຍວ່າ ນີ້ປາ ບົ່ງບອກວ່າເຮົາຊິມີປາຫຼາຍມື້ໜ້າ ນີ້ ປີທີ່ແລ້ວຍັງບໍ່ໄດ້ເຫັນມັນແຜ່ພັນຫຼາຍປານນີ້ ທັງທີ່ປາເກົ່າອອກຈາກໜອງຈົນເບິດ ບັດລູກນ້ອຍມັນມາແຕ່ໃສກະດອກກະເດຍແທ້ ເປັນຫຍຸ້ມໆຢູ່ພີ່ນ້ອງ ເຈົ້າເບິ່ງນະກວ່າ ນີ້ ບໍ່ໄດ້ແມ່ນເມັດອາຫານເດ້ນັ້ນນະ ອັນນັ້ນນະຄືລູກປາເດ້ນັ້ນນະ ເບິ່ງນະກວ່າ ພາພີ່ນ້ອງເບິ່ງລູກປາມັນອອກໃນແຜ່ພັນ ຈັກຊິແມ່ນຈັກພັນໂຕ. ໂອ້ ຈັກໜ້ອຍນີ້ກະ ໜອງຂ້ອຍກະຊິມີແຕ່ປາແຕກສວດສວດ ໂດຍທີ່ບໍ່ຕ້ອງຊື້ ເພາະລູກປາເດ້ນະ. ເບິ່ງນີ້ ຈະເບິ່ງຊ່ອຍຂ້ອຍແດ່. ປາ ຄືຕາມຂອບສະ ຈົນສຸດຂອບສະທີ່ອາຫານໄຫຼເຂົ້າມານີ້ ມີແຕ່ລູກປາແບບ ເປັນແບບຫຼາຍແຮງ. ມັນອີ່ມ ມັນລົງໄປເລີຍ ແຕກແຊວໆຢູ່ເປັນແຜ່ນເລີຍ. ຈະໃຫ້ມາເບິ່ງຝັ່ງນີ້ ຝັ່ງນີ້ແຮງກະຫຼາຍນີ້ ຍຸ່ມໆຢູ່ເຕັມຝັ່ງນະ. ບໍ່ແມ່ນ ນີ້ຄືເມັດຫົວອາຫານນະ ບໍ່ໄດ້ແມ່ນເດ້ນະ ມີແຕ່ປາເດ້ນະ ພີ່ນ້ອງ. ນີ້ເຫັນບໍ່ນີ້ ເຫັນບໍ່ນີ້ ມີແຕ່ປາໃສໆນີ້ ເຕັມຢູ່. ເບິ່ງນີ້ກວ່າ ເບິ່ງນີ້ ໃນລູກປານະ ຈະເບິ່ງນີ້ ຄວາມຫຼາຍນະ. ປາ ຄັກເດ້ພີ່ນ້ອງເອີຍ. ອີກປະມານເດືອນສອງເດືອນນີ້ກໍແຕກສວດ ແຕກຈວດຈວດ ໃຫຍ່ແລ້ວໄດ໋ ບໍ່ແມ່ນນ້ອຍໆເດ້ນະ. ສ່ຳໃບມະຂາມເລີຍ ສ່ຳເຮົາຊື້ປາໃບມະຂາມມາປ່ອຍໃໝ່ໆນະ. ເຫັນບໍ່ ນະ ເຫັນບໍ່ ປາ ປາໃຫຍ່ມາກວດມັນແຕກສວດໂລດ. ຫຼາຍຄັກອີ່ຫຼີພຸ້ນ ຢູ່ສົນພຸ້ນແຮງຫຼາຍ ພຸ້ນ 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 ສຸດເລັ່ງພຸ້ນ. ຍັງວ່າຄຳນວນນະ ບໍ່ຕ່ຳກວ່າຫຼາຍພັນໂຕ ຍັງວ່າປານ້ອຍນະ ເປັນພັນໆໂຕນີ້. ໂອ້ ມັນເຂົ້າມາກິນນະ ສຸດພຸ້ນ. ຄັກອີ່ຫຼີ ວ້າ ປານ້ອຍ. ດູແລຕົ້ນໄມ້ຕໍ່ພີ່ນ້ອງ. ມື້ນີ້ຊິຖາງຕົ້ນໄມ້ຕາມຂອບໄອ້ອັນນີ້ໃຫ້ແລ້ວ. ຫຍ້າມັນປູກຍາກຫຼາຍ ເອົາອັນນີ້ມາປູກນີ້ ອັນນີ້ກໍຄັກໄດ໋ນີ້ນະ ໄອ້ຖົມຄັກໄດ໋. ເກີດຫຼາຍ. ເລາະປູກໄວ້ເທື່ອນີ້ຈະວ່າຄັກເນາະ. ແທງໄວ້ກ່ອນນະ ແທງໄວ້ຂະຫຍາຍກ່ອນ. ຄັກໄດ໋ ເຄືອນີ້ນະ ມັນປູກແລ້ວມັນປູກເປັນແບບວ່າພື້ນທີ່ສີຂຽວໄດ້ຫັ້ນນະ. ເຮັດອ່າງປູກໃສ່ນີ້ໃຫ້ມັນເລື່ອຍຂຽວເບິດບໍ່ວະ. ອອກມາເປັນເຄືອງາມ. ງາມໆ ກຳແພງຊັ້ນໃນເຮົານະພີ່ນ້ອງ ກຳແພງຊັ້ນໃນເຮົາສວຍໆ. ຊິໄດ້ຝາກບັນຍາກາດໄວ້ສ່ຳນີ້ກ່ອນພີ່ນ້ອງຈ້າ. ຫາທາງຫຍ້າທາງໃຍໃຫ້ມັນແລ້ວກ່ອນພີ່ນ້ອງ. ຂອບຄຸນຫຼາຍໆເດີພີ່ນ້ອງທີ່ຍັງຕິດຕາມ. ຕື່ນມາກໍຊິປະມານນີ້ແຫຼະ ທາງຫຍ້າທາງ ນີ້ມັນແລ້ວ. ຊ່ວງນີ້ເປັນຊ່ວງໜ້າທຸລຽນເນາະພີ່ນ້ອງເນາະ. ຢາກກິນທຸລຽນອີກແລ້ວ ຢາກ ລາຄາຢູ່ໃນໃຈນີ້ບໍ່ແລ້ວເດ້ ຕ້ອງໄດ້ໄປຫາຊື້ມາກິນ. ບໍ່ຢາກ ຢາກຊື້ມາກິນ 400 ກັບບໍ່ໄດ້ອີ່ມເດີ 400 ພຸ້ນນະ ສີ່ພູແລ້ວນາງສັດແບບບາດດຽວ ຄາບດຽວ ໄປກິນແລ້ວກໍມີແຮງ ມັກກິນເດ້ເນາະ. ຄື 400 ບາດມື້ນັ້ນນະ ຮອດບໍ່ອີ່ມ. ກຳແພງຊັ້ນໃນເຮົາກຳລັງສວຍ. ໂອເຄພີ່ນ້ອງ ຝາກບັນຍາກາດໄວ້ສ່ຳນີ້ແຫຼະຈ້າ ພີ່ນ້ອງຈ້າ. ຜິດພາດອີ່ຫຍັງກໍຂໍໂທດຂໍອະໄພເດີພີ່ນ້ອງ. ຢູ່ໃນເຮືອນກໍແບບນີ້ແຫຼະ ພໍປານນີ້ແຫຼະ ຖ່າຍກໍໄດ້ພີ່ນ້ອງຈ້າ ຢູ່ຜູ້ດຽວເນາະ. ຖ່າຍຂອງຄົນຢູ່ຜູ້ດຽວກໍຊິປະມານນີ້ລະຈ້າ ບໍ່ມີຄົນຈັບກ້ອງ ບໍ່ມີຄົນພາເວົ້າພາຈາ. ກະເຮັດວຽກໄປຖ່າຍໄປ ມັນກະບໍ່ເປັນຕາເບິ່ງ ຈັ່ງໃດກະຂໍໂທດຂໍອະໄພເດີພີ່ນ້ອງເດີຈ້າ.